တတိပါတိပါနော်နိုင်တမီတပ်ညူလာကတော့တဲချာတခေါ်တတိမီပါအဲ့နော်လက်ပါတတိဖို့မနော်ဟောပဲကွာလည်းပဲပက်ခရနေတော့ဒီတာအဝနေပတ်အဝဥရဝရဒီဒီပတိညာတေတုနော်လောဝတခုရလူစီလက်ဖေဝရရတော့လေနော်ပခင်နမတခုရလူစီညလက်ဖေဝရနော်ရတော့နံပါတ်2ရောနော်ဘာနဲ့တော့ပညာစရာပညာတက်တော့ကရခိုရဆဆပုတ်တိပစနာရဲ့ကရခိုနောက်စကုတဲ့နေလက်ခီတက်နေအဝဲမာကောဒါလာဒူဒါတိမဆောရနော်ဘာနာမဲပမကွာတာပစပတက်လခေါပလောနေအာကရဒီဖိုင်နေနော်ပမကွာလပလူကလည်းပတ်တယ်ခေါပလို့နော်လည်းပတ်တဆူတဆူပူနေခေဒီတရရုံးနေပမစ်တယ်တဆူတဆူအဂီရပတ်တယ်တေဝရေးတကပါတော့အဆူတဆူတဂီဝရပတ်တယ်သီလာအဲတဂီဝသီပတ်လာနေပဲကွာရလေကလည်းတပတ်ဆန်းနေအဝဲဆက်လက်ကစမူရီခါစညာဒေဂျီရနေနာဝနေနေတိပါတအားတက်လဖာနေကိုအားတော့အရောကွေလာနော်ခိုင်မတဲ့ဘာသာတမှုပြောတာဘာတဲ့နော်နောဥမှုထဲတိဝရအားလားဒီနေ့တို့လားခေနုတရရနိုင်အမှုဝဲကြီးဟုတ်တာနော်အဝနဲ့အတလည်းခေါပလို့ဝတော်တူလားနော်ဖန်လာတည်းတဲ့တက်လာတူရွေးသေးပါရဲ့လောစောရတလောဖာတယ်ဗျနော်ငကေကွာတော့လာဖာတယ်ချောပါချောချောပါချောချောချောလက်ပါလီမတ်ကော့လိုင်းနဲ့တက်တိလဘလို့တလဘလို့ဘာဝတ်လည်းလောဘလို့ဘာတိဖာလေလောပရာဝတ်ကျေကျေကျေနေငါကလောလောပရာတိဖာလေအာကိလနဲ့အစာအစာသေးပါနော်ပါစာကပါစာကပါစာသေးပါနေနေနာဖက်တလဖာတလာဒီလက်တက်စီတက်ဆူပွေးနေမြအလောက်တဲ့ဟောနေမြေရဖက်ပအဒီကေဘီတဲ့ခေနူတာလဖာလက်ကဘလို့တပ်ပတ်ပါခုန်တယ်ဝတလဖာတဘလို့မြတလည်းအဘဒိုဝရခေန်တော့ဒုဒုမူမူလောက်တဲ့နော်နာတမြေရလည်းပဲတဲ့နေပခေနရတာကရောပါကပညာတလီနော်အဘတဒီဝထောနေနော်မပါခုရလက်ပူအတရရတပလီဘူနာလကအဝဘာဒူလာတောလာဝန်တာခေနေနော်အဝန်တပူနော်အဝန်ဘခလာခန်အနစနအဆူစင်စင်နော်လာဝတ်ပွနပခေနေနော်အဝန်လာကညောဘုဒ္ဓနော်အဝတ်တပူနလခိစီယောနော်ဒါအဝခေဝဝလူတူလူဘနပပူဝရမတပပူဝရဝအမီနကောပူဝရအမီလာအဝန်အဲကျေနူလာအဝဲလေလက်ကျလေဖေတာမလိုလာအာမင်းဆိုရာဆက်တော့နေကျကွယ်ဖို့ကဝရပတ်စုတက်စုနော်ကွယ်ဖို့ကလည်းနှောက်ဆာချစ်တော့ဒီတပတ်မိုင်ဘပကျေနူတက်ရရနော်အဝဲဦးတက်လဖာရလာအဲလဘခါကကညာတက်စုတက်စုအကူတဲကွယ်လာလည်းကူတယ်နော်ဟိုကဘယ်နေဝင်နေအဝဲကျေနေဘီကျေနေခစ်စီဝရအဝနကိဝေဘတလာဖတ်တဲ့ဘခုနာတဲ့ဘဝပပိုင်နာတင်ရတယ်လားနော်အဝနလက်ပကေနူတကရရအတဆီတဆုံတော့ဘာသနာတော့လက်ပကေန်ကတိယလျာဘာနဲ့ဘာဒူအတော်ဟောနဲ့ဟောဘဲစနိစာတော့နော်အဲလားလက်ကေတိယလျာရင်ဘတဒူရောစနိစာတော့နော်ဒါဆာစာတော့ဘာနဲ့အတန်နဲ့အကွာကြတော့တခါနဲ့လစီအစီတော့မြေပဲပဲတော့မြေလော်ဒူးတွေ့မြေဟာနဲ့မိသားတခါနဲ့ကြည်ကြည်ဟာဖလိုက်တာတော့တာပလာတာကီကော်ဖီရာနော်ဘာတော့တဲ့သူရဘတ်ထောက်ကလဘာနော်ဝတေရတဲ့ဆော်ဘီနိုတဲမြေနာမနပတဲဥပလဲဘာလဲနဲ့တဒူရခေတီရနေနာဝန်ကေနူအသုကေနူတတ်တော့ကောပြလာနေအန်အိုရာကေနယ်အီဒါကန်ဒီရောနာဘာသာတနာကေပါကေနလေခေတီကေဒီဦးတွေပိုင်နေနာအဝါခေတီရလေဒါအဝါတကောတတ်တွေပိုင်တေဝရလေအပါမာလောမဝရအဝနေ KF ရာအမီနာကောတိလေအဝနေအဝါအာဖုတ်နာပမာလောမကောတိလေမိခေါ်အဝါဒူရာခေတီရလေရာကောတူလေဒီမတို့နော်လာအကညာခင်ရပါရနကောင်းနဲ့ကတူလေသူကနဲ့ဝမ်အမစ်အိုလာအဝ
KF นะตาหูตาเลยเมตุลบาซาตนาเกเนี่ยคอยมาเนี่ยเอาว่าติดไปนะ KNL และ KND ว่าติดไปแล้วทอดตามารู้นะแล้วตุเกก็บิดเดอร์แล้วตุเกก็ทอดเสื้อตอนเนี่ยนะวันนี้ว่าทอดสีตามารู้ทอดคุมาดูตามารู้ทอดคุบะดูคุบะก็แปดค่าใครทอดตามารู้เสื้อตอนเนี่ยวันเทวาระปุ๊บได้ก็ตุลิติมิดูเลยล่ะนะยันก็ตุลิติเนาะบางแค่นี้ตัวก็ตุลิติไม่ได้มีก็ตุลิติแล้วบางท่านเอาไว้ดูเราละกิจการเดี๋ยวเราละกิจการเนี่ยก็ตุลิติเนี่ยว่าอุลลามาลีคนไปเก็บเล่มูร้อมนั่นดีด้วยอันนั้นก็เนี่ยเมื่อกิจการเนี่ยบางครั้งก็ตุลิติเนี่ยไม่ได้ละบางดูเราเสร็จแล้วเนี่ยเขาไปนั่นละวัดที่วัดตุกิตเตอร์ที่เรานุ่ยเนี่ยแล้ววัดที่ทบตามาลอดบุตรราชินีฟันเนี่ยวัดเนี่ยเลือดซ้ำเนี่ยอุลไม่ได้ปุ๊บอะไรก็ตุลิติละอันเอาไว้อัตติว่าอันมูลละแล้วแต่ก็ดีหน่อยละเพราะฉะนั้นเอาไว้คิดดูเราคิดเยอะเลยเดี๋ยวคิดเยอะเลยเมียร์ก้าวไปดูคิดเยอะเลยเป็นยุลก็ดูแลพ่อแม่ที่มาสรุปนะเพราะฉะนั้นเอาไว้เล็กคิดละเอาไว้ดมมาละมาเวลาคีเอ็นเอลีคีเอ็นดีโอมีนะนะเอาไว้เนี่ยไปที่ละนะไปเอาไว้ไปคิดเยอะเลยไปทุกทุกละตัวดาปุ่มมีเวลาเขียนดีกว่าภาษาหน้าวันนี้ปัตตาเวลาเขียนดีกว่าตักรอรอเนาะดาตักเขียนดีกว่าที่บ้านไปยาคีตุกีนอร์บีบ้าดาวปัตตาเวพอลีที่บ้านเนาะดาววันดูเราว่าคิดยังไงแค่ก็ดูว่าดาละก็ตุเล่ปิดดูระเนาะก็ตุเล่ปิดดูมหาวิทยาลัยเบียร์ดูเลยนั่นนะเอามาก็คุ้นเลยระเนาะก็คุณมาเลือกอะไรอาจารย์เนี่ยเริ่มมาหายไปเตี้ยวดิไปลดเตี้ยอะไรวะเนาะแล้วก็คลุกเลยแล้วก็คลุกเลยใช่ไหมเป็นอะไรวะเนาะแต่ในแล้วดูเราว่าก็ตุเล่ไปดูหรอกดูเราก็ตุเล่ไปดูวันเนี่ยวันเนี่ยอะไรอัตราเป็นยังไงแล้วก็ดูชอลวาระเปเปอร์อัตราพิธามานะเปเปอร์อัตราพิธามาที่เราเตี้ยดูวิลีนะเอาไม่เลยชอลวาระเดียวกันเลยชอลวาระเนี่ยนะว่าอากาศชอลวาระแล้วตลอดแล้วเอาไว้ดูนี่ไว้ดูท่อไว้นี่อร่อยเลยอร่อยนะบางครั้งเนี่ยประกอบไปด้วยเวลาเนี่ยมีสมุยที่เรียนนะเป็นเนี่ยมีสมุยแล้วเอาจัดละเลยอะไรดูเลยดูท่ออร่อยวันนี้ตัวนะเอาไว้ดูเราตลอดเราหัวเราแล้วตุกี้นี่เราตุกี้หัวเราตุกี้ลุยคิบิหน้าเก๋ๆนะเมื่อตุกี้หัวเนี่ยทำไมเราเทเรียบานะตุกี้หัวคิดที่อะไรเนี่ยปัจจุบันละอัตวิทย์ได้บ้างเปรียบเคียงกันเลยนะแค่ดีอัตวิทย์ได้บ้างเนี่ยเมตตาจิมิคอปัจจัยที่ตั้งนับไปว่าโอ้ดูได้ดีต่อนะโอ้ราเลต้าตะคุรมเมลีเนี่ยปัจจัยนั้นละตุกี้คู่คิดที่เอาไว้ปูติปาร์เนี่ยบาร์ตะคุรมเมลคิดที่อะไรเมล์ power นะบาร์ตะคุรมเมลเอาไว้เนี่ยปัจจัยละตุกี้ได้ที่บ่าวได้นะดาเมื่อเล็กแค่ไหนเล็กแค่ดีโอแล้วเวลาเล็กตุกี้คุยบุตรป่าเอาไว้ที่ฮานีนะอาบัตตาตะคุรมเมลเป็นแค่หนูตะกรารู้นะแล้วแค่ไหนเล็กแค่ดีโอเอาเนี่ยตุรีคุยบุตรป่าตุกี้คุยบุตรป่าเอาไว้ตะตะคุรมเมลละภาษาไหนตะบีบัวปัวบ้าไปนะวันนี้ตะพี่โยไม่ได้ดีมีข้อนะขาดดีตลอดตะเตะชูเตะชักอุระเลยสิ่งที่ว่าแบบนับประจัตเตวิตาชูเตะพุทธะมันไม่ได้ตั้งแล้วเราตรวจสอบนะถ้าวันนี้ตั้งสิ่งที่นับประจัตเตแต่นักเรียนไม่เลยตุกี้ลุยอะไรมาถ้าวันนี้ชูดเจนั่นแหละเดี๋ยวว่าเคนุตัดตะครุเมะเคนุตุกี้เดี๋ยววันเดียบเสร็จนะตุกี้ลุยตุกี้ละเคมันคิดอะไรละตุกี้ลุยเดี๋ยวเสร็จถ้าเป็นเชื่ออุอาร์เจเป็นอะไรเป็นไรนะเดี๋ยวตัดอุระคิดอะไรขนาดว่าก็ชอบว่าป่านเนี่ยตุกี้เรียบร้อยเลยชอลล์วันนี้เต็มมือเนี่ยก็ชอลล์แล้วมันได้บุญแล้วก็บ้านชอลล์แล้วไปเคียนิโอแต่ถ้าคนแบบพัลล่าเคียนิเรียเคียนดิโอแล้วหูกับว่าตุกี้จะคิดอะไรคุณแต่ว่าชอลล์วันนี้เอาไปเอาหูเลยลูกของเราก็ชอลล์แล้วแบบตุกี้นะเอาไว้ตุกี้ลุยแล้วตุกี้หูแล้วนะเอาไว้เนี่ยก็ชอลล์วันนี้เราแบบตุกี้ลุยตุกี้หูนะเอาไว้เนี่ยแบบ KTLAชอลวาระปะกูหูกระเป็นเลยชอลปะหูกระเป็นหูกระแล้วมันแล้วปุ๋ยนหูกระแล้ววันนี้
kendu atuke buwara ne kitela huwara kendu atuke ulara ane ta bibu ulara na ta bibu ulara tuke lebu tuke khu ulara wat jer mwe hoye ne na na pa jate na ke ta ya ta ne huwara tuke la kendu tuke huwara na ta bibu ulara ne na ne me le hu ulara wat tuke ye buna ge bibu ulara tuke ya la me le hu ulara tuke ta ra ketiele ne bibu ulara tuke ta la me le hu tuke ki ya bibu tu ke kila asa na apwa ro wa ho ta na la ba te apwa mo de wa ke chola wa la ba la ta pnyu tho ma na ta la pa ti ku ta wa ko na dan ta a ta de la me na ta pnyu tho ma ta ma la wa a ma wa ti ta ba te le ta la te ba ba ta ba na ni kwa la ta ma ha ga ni du ra wa ke ti le du ra wa ko tu le ab du ni da a wa sa to de ba ta le du ra wa ma du ra wa ta pnyu tho wa tho ni ko me na ma duro kwa la wa duro ke awa ke tiele duro wa bdo ma ne ne ke kwa la no a kwa ma ne ne kwa la pati to la na wa ne apwa ne ne ke duro ko tu le do le be bdo do le phu le ba to ko ro me ta le pe se mu ma la po ti ma so ne awa ne ke kwa la anara ruba anara de khete ruba anara de khi ruba na talalo ten me te chare de me ba ye de me na ne ku duo ta ro do phu nya na ne u duo ra ne pa mi ro ba lo duo ro wa le ma te ta tu le le ne le ba le atap to phu phu wo da le me da khe nu ta ta ku ro me pra la ne da le kru kru pa ne ta kru pa ne me ta le ta wo li ble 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 chi pa pu da la na तो वाला दू दे पा तो वकी बे तब करूर बे तो वाला छी दे पा तो वो अपने छी खी जे पापो दा करूर बे जब ने तद उरा ने ओरा करू को ना अरे ने रे अरे दे गोसा ना अंदर वुसो तस ने दे खावा खा माने ना अ वो ओरा दा जरे अगर को दे ने रे दे आई विल डू द कॉल टू लिव दो द फुना ना ने रे मा उवा ने रे दे खेर उवा ना अवे उब्लो वेटलो वदे अवेटलो वदे दोर ल तमेन्या कफ वेटलो वेटलो उनो बुबोबा उलो बगन्या ओरे मीला मिनिमल प्लेल हो नखोदा ने क्वारा दाने नेगो माये लना ना रखोदा ताले लोटे दमिले पे टीचि मिबा वने लोट लोटे ये लो छुमु जमो ना मामे गुमा ने मित लेट पुरेवा दुरोर गमा दुरोर बा वटा दुदो सिएना ता क्वारा लो मेसाई लो हो जाय नया ने अप्या दना ओबा हला वने अचा ता ठी तमला रे वने कमा वरा कुकुए उले सेला हा ल अटा ते उडो डपेन तना गे कितियाली ल अमेरा कबाबाटा दुरो ल अप कतुलिप दो न वने ले कतुलिप दो न कतुलिप दो ठतो अटपुई कुरा जेना कतुलिप दो ल अमेरा kitiele tagraro ndura wa kadu libdo fune ame atane omnyemu kwa khane na aban ba ke khuti zama manera gnya atane ke kera ba to ya na ka wane ba petina pavara kasnya aban ke ni ra kitiele wa kitiele atauta नबकी क्वार केनु ना बटा तुठा लि ल तुखुया लुसिन मिली लिली ना जमेता ले अबोलीबा पाजीली तबे सदर कपलो ओ नि नुसी देले ना ना पेटला ने वेब केनु ता सोलोदा ने लेसी ने खगान ओ अधिका आने केएनएलए ने केएनडीओ ना बलग दुरा आपे खीतला फुटला माने खेंदी वने मिटाला वने तपस किरो तत न लक्त के दद दग न्योग मले वने वने कुना दबा दुरा व न अने की मिदा का कोई पर न वने दुरो र य खा वरा अवते अवला कुदिरा बटा दुपो र पियो कोना ने लकी डेटा बस मुनि ने केरा वरा साथ अपेले ब वद वरा wa kendi wata karoro khula na dala ken kene le kendi de ba ura la kendi ta ta koro me pala la
ဖဲအဝဲသားဘာနဲ့ဆော်တော့တာဦးရသူကတဲတူလည်းနွေးနော်သူကတဲတူလည်းနွေးဒါဖဲနဲ့မကွာလာမစနေရအပွားသဘာတဲ့လက်ကော့လန်နီဦးဝဲစကတနော်နော်စကွဲလေးကြီးနော်ဦးကော့တနော်ဒါအဝဲလက်ကော့ဘူးလေးတလို့တဲလာပါနော်မကော့ဘူးလေးတလို့တဲလာပါအာကီလာနော်ဘာလဲသူကနွေးပဲလည်းဦးရလည်းကော့ပူလေးလေတော့အဝတ်တွေပါနေဩရလက်ပဒုပပတ်ကလည်းသူကြီးတွေပါဩဒဝတ်လိုဝတ်တွေချောတာလက်သူကြီးကော့ပစ်တယ်ပူလက်သူကြီးဘေးပါတပင်းနာကေဩဒအဝတ်လိုဝတ်တွေလက်လက်ပပရီနော်အခုတော့နေပဒလိုတဲလက်ကလာပါဟိုနေပဲပတိညာလားနော်သူကြီးတွေပါချောတာတပဒုတပွားလဲပပွဲလားနော်လဲလဲပပွဲဒီမှာနေပါမန်တာမက်တနိဗာနေချမွေမလတလဲပပွဲပါရဲကမန်ရာဒီချမွေကဖာကောညာနော်နိုင်မြန်မာနေအပတိချီပချမွေချီသေးပါနော်ပါလဲတာပစနေအဒူရတော့ခိုင်းတလဲပပွဲပါလကီဒူရောကြီးရသေးလားနာတရရတရတယ်လာစပပွားလက်ကေနူဒီဝရချောတာသူကေနွေးမိတဲ့နာတရသူကေနာဥဝရရအဝအဝလိုဝဒီလက်ကောရိပတော်လက်ကောဆပတော်နာကမနေကောဆပတော်ဒီဥဝအဝလိုဝဒီနေတာတလက်ကောရိပတော်နာမေကောဆရဥဝရလန်တဲ့အဒီတော်လာဝပဖော်ရဝရကောရိအဝတ်လိုဝဒေတာပိတမမူတာနော်ဝတ်လိုဝဒွေဝတ်ဘလလဖူးနေပါကလေးတင်ရတဲ့လောက်မှာတပတ်ဆက်သေးတပတ်ဟောနေလွတ်တယ်ပါနော်ဟောနေတတ်ချောတာနေဥပါဒီနေအဝတ်လိုဝဒေဥပါလက်လက်ပပလာနော်တော့ပဲကလကတီလျာနေဒူရောဒူဒူရောပဒူလေးဒူရောကတူလေးပဒူတော့ဖူးညာနေအပွာလာချောလဝရနေနေရသူကေလူရသူကေခွေးဘူးလားသူကေလူရသူကေခွေးဘူးလားနေအကမ္လလကောက်ဘူးနေအတဆော့ထွဲရတအားရစားလားဟာဒီစီကေဘူးလားဖဲလာတကယ်လူတယ်ဖဲလာဝတဲ့ရောက်ဝနီဖန်လားအဲ့ကမ္လပင်ပါတဲ့အတပတ်ထွက်ခီနကေရောက်ဝနီရလက်စားရရောက်နီဘလာအာခဒန်နေကမ္လအာခရဝတဆော့ထွဲပါဝဆော့ထွဲလက်စားမဲတကယ်ခုတစ်ပါရီတလွတ်တဲ့လာပါဝနေတကယ်ခုတလဖလက်ကြီးနော်အနေပဲခတိလေဟုတ်ရဲ့သူတီလာတာရက်လေပလေပလေနဲ့အဲအဝကမ္မလန်တိပါရက်ဆတ်ဝဲအိုလာပင်းတိပါလားပင်းပန်းအာမီပါဆတ်ထဲတဲ့ဝတ်တိပါလေယောနီတိပါနာကေဝဆတ်ထွက်ခုရအပန်းနဲ့ခဲနေလေခဲဒီဝစီကန်လားအာဒါပွာလာကအိုဝဲအဂါဖြူနေလေအာကော့ထလာအာကီယန်ကော့ထလာကော့ထလာနာကေတိမီလခလေဝရာသူမဘလနဲ့အဝတဲ့ခကနဲ့အဝတဲ့တဖနဲ့ပါကနေချုံမှုကဝရချုံမှုတော့နာချုံမှုတို့ကမနာကမဝရခလာတက်ဆော့တနေပါလားငါမလည်းတက်ဆော့တနေပါနဲ့အဝတိပန်းနဲ့ဝတဲရဆော့ရကဝရကတိကွာအတမီလည်းတက်ဆော့လာအဝအိုရခွဲတီလက်ကော်တယ်လက်တက်ဆော့သေးတိပန်းနဲ့အဝတဲ့ပါအတားနဲ့တို့ not တခခါပါနော်အန်တာဆောလောဒအလာပေါ်တာဆောလောချက်တမီတာတော့ချက်တာဆောလောချက်ကီပါယက်ခေါ်ရခေါ်ဒီပါနဲ့အဝတာဥပါအိုတပါဒီတပါဒီရနဲ့အတာဆောတာအာနော်လက်ကော့ချဲဥလက်ကော့ထလဥဂျင်းခုတန်တော့အပါဒီပါနဲ့တေရာဒီပါနဲ့အဝဲအကြပွားဒီပါရကနလာဝရတော့ပခေနူပွားဒီပါကနနဲ့ပါဒီရကနဲ့ဝဲလျော့မြော့မှာဘူးလို့နဲ့သိအနာဘဝတာဒီဖိုင်နာဝတာဒီဖိုင်ဥရအကျင်းလားနော်အဲလက်တာဖက်ခွနေတော့အဝတိဖားရမမီဒီယာဘာရဝင်းနော်နဲ့ကရုံပါလေတိုင်းအပွားလေးပါလေအဝတာဆော့ပါအတိုက်ခါတာဆော့လေပါတဲ့အတိုက်ခါတာဆော့နေတာဆော့လက်ထော်တာဝရခေနူလေလားနော်တာဆော့လက်ထော်တာခေနူကဥနော်ပြပါမင်းသားခေနူကနေအဝတသူဝအဝတာဆော့တင်နေမှာတာဆော့နေကလီလားကလီလားလားခေါ်တာဝတင်နေလူအဝနေရှိဝရတိုက်တာဘာရအရိဒိုတဲ့လေဝတ်တူကြီးတယ်ပါသူကြီးကောဘီတယ်လေဒီလောက်ကောင်းနေဝရလက်ကေနူတတကောရမဖလာတိုင်စင်းတယ်ဖလာတတတော်ဖလာအလက်တပတ်ပရာဖလာလေလေလားအဲ့တဲ့နော်
我这里把你买，刚刚你买了，来洗了干活了，那，没离开的，阿婆阿弟在那屋里搞出来的呢，搞钱呢，那不给搞了，自己自烧，自己把那海的那去，你的看的我拍了自己把的，那我呢，可把没来的吃，他吃出来的，可把他把布提的木木的呢。บ้าพลูมาจุล่ะบ้านนอนทอดทำมาโลพลูแต่พลูบ้านเราคิดจีบเราโอ้ได้จุดิตุกี้บ้านนอนเนี่ยเราทอดทำมาโลทอดบุตรราชอยมาปีบ้าเออคิดจีเราพากันนิชาไปไม่ตั้งเลยเนาะนะบ้านนอนนี่แหละทอดบุตรได้ดีบ้านน้าวันนี้ไม่ตั้งเลยเนาะใครที่ทอดว่าพลูว่าเสือทอดใครวันนี้ว่าสักเดียวทอดว่าตุกุตินาเนี่ยอะไรกินเลยมาละว่าขี้นอนเลยว่าบอกแล้วไอ้ชุกิสินี่ก็บอกว่าแล้วสาธารณีตอสีพุทธะนะนะตอสีพุทธะพูดได้หรอวันนี้ก็พูดว่าตอสีพุทธะพูดได้เนี่ยว่าที่ว่าท้อพุทธะเนี่ยว่าท้อติคุผู้ใครดูเนี่ยอะไรกินเนี่ยว่าท้อพูดว่าตอแล้วนะท้อแล้วตอแล้วว่าว่าก็เรื่องมีนับยาบาลเรื่องมีนับยาเลยว่าจะต้องสาวนกว่านชอบแค่นี้เนี่ยจะเมื่อสักเล่เล่เราลูกลูลูกอยู่บ้านเราดูดูตามตามการอะไรดูเลยจะบ้าพี่อาตาใครก็ตามนะก็เราปฏิบัติก็ถ้าว่าตุตุโคตระตระกันดีวันนี้ที่มีเลยที่มีเลยตั้งเลยเงียบว่ะตั้งเอเดนนะวันนี้ปฏิบัติที่มีเลยตั้งเลยเงียบว่ะเราว่านี่ถ้าว่าตุโคตระกันเนี่ยอันบ้านละครอบลูราดอดุเนี่ยนะคนมาแต่ภาษาด้วยนี่ขายไปยอมนะตั้งดูได้ยังนะเราครอบลูราเนาะมาเนี่ยทอดจะเปลี่ยจะเปลี่ยว่าคีเปลี่ยคีเปลี่ยจะเปลี่ยจะเปลี่ยบลอดิมาตาปลีทอดีนะปลีพาวทอดีนะอันนี้จะเปลี่ยพี่บ้านคนมุ่งจะเปลี่ยอันนี้ปลีพาวทอดแล้วเนี่ยเอาว่าก็รับติคุยอะไรติคุยไม่บุญเนี่ยมุดาวทอดแล้วว่าติคุยละนะทอดแล้วว่าติคุยละไหนได้เดนเนี่ยเด็ดคิดว่าเปลี่ยนเลยครอบครัวได้ไม่ได้เลยกบบานะไม่ได้กบบานวิมาก็ว่าทว่าเลยติคุลละเห็นตาที่ผ่านนี่พอเลยมาที่ระเบียงที่ผ่านติญาละนับบ้านนี่ติญาเยอะด้านนี้มันเนี่ยว่าปลาเลยเอาไปเกี่ยเลยติคุลดับปลาป่าวันนะติลีดีจันนะนะติลีจันละแต่กูติลูกวะกูติลีละนะว่าปลัวเอาไว้พี่บ้าโคตรดีติดทีละข่าวเราหน้าบล็อกเลยวะชาเสือบล็อกบล็อกอ่ะมีแต่พวกเลยบ้าก่อนพี่แต่โบมูเนี่ยแหละโบจีโบมูตลอดมีแต่กบเลยนะวันชาเสือบล็อกนี่มีแต่เล็บปะเล็บวัดดีระบันเมสวิลีทอดชาเสือบล็อกเดี๋ยวไปเรียกว่าเราไปเรียกตาก็ทอดเราเนาะก็เดี๋ยวเราป่วยวะเล็บพลุตามาลูบล่ะเลือดดีได้ไม่ปีจะตีป่วยล่ะเมื่อเลือดปวดล้อจู่ป่วยล่ะตาสวยปวดล้อป่วยล่ะนิ้วปวดล้อป่วยล่ะเด็ดบ่าวล้อเราจะได้พี่บ่าวเลยเสพเพลปีบองเงี้ยนะเอาไว้เดี๋ยวถ้าไปเสพโอ้ขี้นี่เต้นนี่ล่ะวันดูได้เดี๋ยวเราเอาไว้เดี๋ยวเราเนาะไปเรียนแล้วล่ะอาเตะได้ใจดูด้วยมีวันเอาไว้เดี๋ยวเราไม่ได้ไปเสพขี้นี่เดี๋ยวเราเต้นนี่ล่ะเดี๋ยวเราน้าแล้วปุ๊ดีว่ามาถ้าภาษาไม่มาด้วยนะน้าเอาไว้เดี๋ยวเทวันเนี่ยคิดที่เอลีสาวเนี่ยแล้ววันดูรอตัวกันเนี่ยคิดนี่กูเนี่ยคิดที่เอลีเนี่ยก็ตุเล่เนี่ยมีละมาแล้วเอาไว้ที่ถัดดูรอไว้ใครเอาไว้ที่นี่เนี่ยป้าพูดเอาไว้ที่นั่นมาอุตส่าห์นี่ละเขาได้ไม่เอาไว้เทวันเนี่ยถ้าภาษาเนี่ยเราคิดที่เทวันนี่ละเทวันคือเราเอาไว้มาไว้ที่นี่ไงน้าสุดาอุตส่าห์นี่ละไม่จันเดียไม่บุ๋มยาเดี๋ยวป้ามาถ้าภาษาเลือดรู้เดี๋ยวป้าดีบัดนี้จะเกล้าป่วยว่ามาถ้าภาษาไม่มาบัดนี้นะนั้นบ่าวเราพูดได้ที่เดียบัดเดียละนะเอาได้ที่เดียป้าอาการเดียปริตาอุ่ยเดียปริตาเดี๋ยวป้ากันหนาวเดี๋ยวเดี๋ยวป้าก็หนาวจะว่านะในตาเดียวเนี่ยเปรียกว่าตัดตัวชอบเดี๋ยวป้าอีเดี๋ยวเลยตัดตัวชอบเดี๋ยวป้าเนี่ยนะมีอัดลูกกว่าเนี่ยอาการมาได้ดีเลยค่ะสุญญานะก็มาได้ดีดอกชอบแต่นี่เวทุกเกี่ยวกับมันนี่แหละที่สิ่งเกี่ยวสิ่งเกี่ยวโพดพูนี่ดูเราเล็บดุก็เปิดทีเปิดก็ตัดบลีปต่ออภวาเรตุชอบเราตั้งรอเร
အာအဝနဲ့အခုအခုတလို့အမဲ့တလို့နော်ကောခုရာလဲကောခုတလဲယကောခုတလဲစားလဲတိညာယခုလဲဒစ်စနရီဘုံနာယခုတိုးပါနော်လဲတက်ရရဖူဖူလဲလူမှုဖွဲ့စီပတ်ပတ်ဝဲပတော်မနဲ့ဝဒူရောရကရခုကရခုကိနရနဲ့တခဲနဲ့တခဲတဲခကီလဲရောရလာအဝလဲကတိဖရဝဒနာအဲအတရဝဒခိုးချင်တိနေကြပါနာနာကေအတကိုချက်ပါရနေရတိဖလမူလာမတ်ဒွန်းအတလက်ပွားရဒူရကလလာတာကမတချူမဖလာတချူတားလေဂေဒီဂေမီလားနိုင်ကွာသားမတယ်နော်နဲရဝတ်လိုဝဒေအတတဖတဲ့ပကွာတဲ့ဟေလာဝမူဒနာအတအိုးနော်မြပါနော်အကလေတတဒဝတ်လိုရတဒဒဝတ်လိုဒါတဘောရန်မဖော်လားပါနပေါလာသူကိကိဘူးတချေဝလာနဒဒဒကကွယ်နပကလနိဘာနာတကေနီအသူကိနွိဘေကရနွိဘေဘူးနမနဲ့ပြောတိမဆောဟဲလာခခိုင်နေဟဲမဲထော့နိပတ်တနေဒဒဒမတနိမူနော်ရဟဲစဲလကဘယုတိမွဲကရတာပဲနဲ့နပတလတပွဲလို့တော့တော့နာကဒဒဒကမြန်မာနေဒဒနီဘာပဒဒဒဘက်ချပ်တော်ကိုကိုကကွဲဒဒဒအချပ်တော်ချလာဒဒဒတိကမဒဒနီဘာမင်းနီနိဖိုင်စားပြီမင်းပြုရကဒဒဒရဲ့လက်ချာမနဲတကယ်ပွဲပါမရနာနာခိုင်ရဝတိဒီကျင်နာပတ်တယ်မေမြန်လေဒီပတ်ဒီအတရဟထောက်မှာဟောရပါနာမာနီပါအခုရလက်တက်ချိုလက်ကင်းရဲ့တိတလာပါတော့အမေတရားရကဘလာခုရကင်းတူမလားနော်လက်အကမြန်နေဝတ်တဲ့ပါပမူးလို့အဝတ်တပြောနေဝတ်ခုံနာတာဆောက်မှာလားဝတ်တဲ့မောင်နေကပမူးဝတ်တရဲမှာဆိုပါလည်းနေဝတ်တီလကိုင်းကတီရဲနေထော်တာဝရအဝကင်းနီဥရောနော်ဝတ်တဲ့တဲ့ထော်တာကင်းနီပါပတ်တမြူလက်ပကဒူလက်ပတ်မဆောရဘာသာနိုင်အတပိတမှာတိပမေတ္တလက်အဝထော်တာဝရကင်းနူအဖကနေပကေနူပသိုလီကေနေကေဒီအိုလီအဝဒူရကရခတီလီတူတဖူလက်ကေနူဟဝဘူးနော်တကရဝမညာရတောဒါဘာထဒူကရအဝကေတီလီအပဒိုနော်ကောတူလီပဒိုတဖူထဒူရကရလန်ပဒိုဖူဘဟူရမ်နော်ဖူရလကဘဟူရကဘူးနလကတ်လရအပဝဒီပါရူရလကတ်လရနော်အန်မရဘဆဲဦးလကတ်လလမေကေရပွေးပါနဝတ်လူဝဒေဦးလကတ်လဝလေတရကတ်လောရဘမ္မခူရာအတဆတ်တမဆဲတိပါလာနော်ခေါ်ရပါနေအချောရအပပကဲနေရချောတာအိုးလွလပပရိမနပတပဆတ်တိနေနူးစီလေညာမန်ရနေပါမေပူရီချုံမရမေတလလပဝရဲမေလာအကလပဝမေတလပဝဟာနေမေကမူရအနိဒခုံညာတဲ့ပါတော့နော်ငွေချင်းမျိုးနေမပါလေတဲ့နေအော်နဲလေရာရာတတိလေတက်ကိပူနေအမေမန္နရာတေတေနော်အကိကွာရေမူမူနော်ဘလကန်ရေတရရလဲလာလဲကျတဲချာရေတနကေနကောင်းနေယနေ့ရှိဖော်မစီယန်နေရပွားနေဝအာကေလေကောက်ဘူးကိုတလာပွားရကောက်ဘူးကမလကောက်ဘူးတိရပနေအဝတိတောက်တာနေအတိညာဝလာဆော့ထွဲပါလေကီဝဘနော်နေကမလကောက်ဘူးနော်နေခီတေလေမအတိညာပါကတိလေနဲ့မေတ္တာမြော်ဒီရတော်ဒီရပနဒီရမေကကြောပါပတော့လက်ခေယူပတော့အဝတိတတိညာရပါနမကင်ယူဒီပခဲဒီပတညာဥပါရှိတယ်ဒီပြုရဩရတုကေလူရတုကေဟူရအမေပလာကနာ Facebook ဒီ YouTube ဒီပမလာဘကတညာဝရကတိလေမြို့ပေါ်ရင်လားဘောက်လကမလကောက်ဝါနဲ့ Facebook YouTube တက်တယ်ပွေဖုန်းမနေပြပါဖော်နေတော့မှ OG မှာကိုရတယ်ပါနော်နော်သူ Facebook ဘာဘာ YouTube ဘာဘာဥဒ္ဒရတာနော်ဟောတဲ့တော့ဘာတိညာဒီပဲလားတနဟူသူကိဘာနာပါတဲ့ဥရတူရောဘာတိညာအမိပါနော်လဲဘာမောက်တိညာနေမိပါတဖူးနေနကမန္နရာကဒူလပေါ်ရတယ်ချုံမလို့လောစနေတရတဲ့နေဝတ်တပီပူသေးပါနဲ့နော်အဝတ်တထဆစ်တာထပရတာဒီနော်အဝနေဒီခင်ဒီတီအိုးတော့နေအဝနေပတ်တိလေးဘီဒိုတူပါဦးရင်းနေခင်
ညသူလည်းမဲကဲလေကဲဒီအို့တို့လည်းခတိလေသူအိုးရဲ့ရဲ့နဲ့လာနေတာကဲယူကဲလေအပုအဝတ်လိုဝတ်ဒီအို့တို့နဲ့လည်းနာဝတ်ဒီအို့ဝတ်လိုဝတ်ဒီစကောဟိုကြီးမဲနော်တကလည်းအပွားတွေပါမဲကွာတွေရိပါတော်တော်တက်နေခတိလေနေရိပါတော်လာလဲတာဆော်ခါလာတာဆော်တွေပါနဲ့ပွားတော်တော်လို့ထလာမဲလည်းပွာလည်းကဆော့ထော်တွေပါတဲ့တကယ်ရပွဲပါနေသူကနူးပြီလေလေခီးပင်မှာတက်ချီတက်ချိုလာနော်ဟောဘတ်တင်ရောဆက်ဆက်ဘူးနော်ဝဲတလီပနေပတက်ကကော်ရမီမှာနော်ဝဲနေဘတ်တင်ရဆက်ဆက်ဘူးတီတီပါလေဟိုဝါလေးလဲလဲပွဲလာလေဟိုဟောဘတ်ခီးပီလာနော်အခုဒါနေဘာကွာနော်လေဖိုင်နေတာသူကေဘီဘတ်ဘေတကတတ်ဟောတာတဲ့ပတ်နေကြမ္မူနာမအစာတက်နေခက်ခက်ကေနူပရကြယ်ဝရအာမူတူစီဘာနော်ပရကြယ်ကွထူးဘာအစာတက်လက်သူဘာနဲ့တနော်တဲ့ဝဲတဲ့ကြဲအဝါပြဂျော်နီဘာနော်ကဲဂျော်နီမှုကကွထူးမဲဝဲမှုကတဲရာဂျာကေမကအဝါအာဖုံတူစီဖုံမေပါချေဝတေပါပတေဘိုင်နော်အစတဲ့အဝမဲလက်ပူပွေမတဲတတူလူလူဝနခမအမသိဒါလည်းနေခေနီယောတရရလပေါ်တေပါနော်အဝရအနျူဂျန်ရေးရှင်းနေဥပါတတူလာခတနီဘတိနေလက်သူကေဝနေလလက်တတူဥပါတောက်တတလောတေပါနော်အိုက်ခိုင်းနေပွားကနေပွားပွားတိလက်ကတတေပါလည်းဝဒကနာတဆောက်ခတာနော်နော်ဝဲနာဝကတိလေးတပ်ပဲပတော်တပါတော့အဝဲနဲ့တိမူတိမဝတ်တကင်းနီတော့လက်တကင်းနီမှာတကွာရပြော်ဒီဒီပါခေါ်တာတော့အဝဲပြီတော့တကင်းနီလက်ခပြော်ပါအဒီဒီပါဘသဒနာကေတော့ပြော်မြော့လေတပါနဲ့ဝတ္တထိဒီတော့ဘာတိတပါပါပြော်မြော့လေတင်ညာပါန်ကေနီတကင်းနီမမနာလည်းနော်ဘာတိတပါရဲ့နော်အပွားလက်ထော့စစ်တော့အပွားလက်ဘဲဘဲတော့ဒီတပါရဲ့ဘဲဘဲတော့တိမူတိမာတကင်းနီဘဘီတနာကေတကင်းနီတဲတဲတော့ပတိတဖိုက်ပါနေပမ့်လို့မမနာလည်းနေမြောလည်းပွားခုတင်ညာဗလားတကင်းနီတော့သာဘာတွေ့အပွားတဲလည်းအမတ်ကွာတဲ့ပွဲသည်နော်မမှုတို့ပွားဘွားတဲ့ပွဲသည်ဘာစနဲ့အနကောတဲ့မတ်ကွာတဲ့ပွားလည်းဥပမာကျလည်းနာရီတခွေရလဲအပွားပါရတပ်ပရဒတိပါတပ်ပဲပဲသောနေမြဲလဲတခွေရပါသဒနာရင်အာထေသာခါတပြပါအနောကောဝတ္တိပတ်တဲမှာတကောရတဲ့ဘွာပါဟိုတနေဘုဘမှာကျလဲဘာတို့မကြီးအောက်ကြီးမခုတခုလီရာမပြီမဘဲရာလောနေမြဲလဲတိညာဝရာနောကောလဲပတ္တိပတ်တမှာတကောရဘွာပါနော်ပါသနေအပွားတိပါတာ ठी မှလဲမှာတကောရဘွာပါလဲမှာတကောရဘွာပါတညောပါတနီဝတ်တနီနဲ့နော်ဖလာတော့လားတနီတောင်းနေဖလာလीနော်သေကတိတရသီတာမလို့ဝတ်တဲ့မွေးထော်တော့ဗရာနီလीတနီနီတောင်းနေလက်ကလက်ခရဘုသေးတာသူကင်းနီဟောပါဘူးတတ်တွေရရောခေါ်တာလေပါနာသီတူတတ်တွေရရောလာဒူရောခုသူရလားမခုသူခုလေရလားဘာတို့ကနေဝါလေဘာတို့ဟောလက်ပတ်သော်ရဲကလီလေလဲတဲ့ပိုင်းနေမြောလဲပြေပါမဲလဲပြီးရလဲခေနူးလာကနေဒါနဲ့တဲရကဘောယူမလာနော်ခိုင်းနေသူကင်းနူးမိုင်းမဟာကလာပြော်လက်ပွေရကဘောလက်ရဆောင်းနေလက်ချက်တက်လေဟဲလေးလက်သူကင်းနူးခုတော့နေလက်မခုတော့ပါနေဟဲဆာလေးသူကင်းနူးနေဝါရဒူအပွားကလူကပူကော့လက်ကပူတနော်ရကော့လက်အကင်းနေချိကမူချိကမတူတနာကေလောက်ကသူတို့သူတက်ကြာမသူတို့လောက်ပေါ့မနာတိဒူရဘုဒ္ဓတာဖြင့်သူဟိကတိရလေတအဝခေအဝပိတိရမလုံးနာထဘလကေနူအပူတော်တော်ထမွေထရသူနီအမဘာတိဖိုင်တတ်ဒီရရဥပါခေါ်တယ်နော်ဟောတညောပါအပါ6ခါလောက်တပကုတ်မကွရနဲ့မကွလဖလက်တော်လဲသူကင်းနီနဲ့ဝလခုတိဥဖလက်တော်လဲအတိစကဥဖလက်တော်လဲဝဒေမဲလဲ6ခါမှာလည်းပေါ်နေသူခိဝတဝလူဝရဝဟောကျိုးလည်းကြွားရလဲအပတော်ထော်လာနော်အဲ့နဲ့လေကအဝဲချောပါမလားနာနာကြီးရလေအရလေဖွယ်ရည်နတ်တိညာဝလားနော်တိညာဝလားဒီဒါရီအဝဲပပလီ
ပမာမဒမနာလက်နေပပွားကလူတွေပွာလက်အလောပရာတွေပွာပွာလက်တတိလောပလူပွာပါတိတပိုက်ပမာမနူလက်နေအဝတိတိဝေပါတနာကေတိဒါတိတိပဲလीဟုတ်တယ်တိဒါချော်ရီအာတကင်းနေပြီတရားနော်အဲဒါတော့ဘပတိညာစစဘနော်ဘာလဲလဲလေးရနေပွာတိပနဲ့ပါဖလာရာဟုတ်လဲတန်ဆောတန်ဆောတိပါနဲ့လီရှိပဲလဲတန်ဆောမနူလက်နေအတိရှိပဲလဲပွာမူနနဘပေါင်ပါဒါလက်တခုရမရတဘိဒါဘလှဝကြပတော်တိဖောက်ဝတိရှိပဲဖြစ်နေဒီတဲ့ဆောပါဝတိဖောက်ရနေရှိတာဆောရှိတဲ့ဝလက်သူကေတဘိဘာဘိလာမလက်တမီပလက်တပခွေရပါပလက်တိညာတခုတခုလီဝတိဖောက်ရပါပဖလာနာဝဖိုဒီဝတာတိဘာတတိလေရဆရဆရဆရဟာဝကနလကဘူရကတ်လဘနာဂျင်းမလတလာရဒိုရဒိုဒီပနဲ့ဝပပူတူလာပလက်ဝဒူရမနဲ့ကစ်ဘေးဘဘတဲ့ဘေးဒူရနဲ့မနဲ့တပါဖလာလလပူပွဲပါဘာဘီဘာဘာဒိုရတာတဟုတ်တယ်ဒိုရတာနော်အခုနဲ့ပီယောနဲ့ဝတိညာပါတဲ့ဖိုင်ကေနူပွားတဲ့ဘာညောပါအတက်လက်ခေါပလိုဝရနီနူချီပြိုင်ပဒူရနဲ့တလောပွားမလက်တော်ဝဲလားဝတိညာဘောတဲ့နဲ့အာဝနဲ့ဝကဲကတိရလေဒွာလေတကယ်လူနေမတ်ကွာရပြောရင်လည်းနဲ့မြန်လေတဲ့နေတညာဝဲတကယ်လူရနကောရမတ်ကွာရပါဘာဝတယ်ပါခေါ်တယ်နိုင်ကလေကောလဝဲလကဘယူပတလကလေစဝဲပတော်ရတကယ်လူရအဂီဘာရောအဂီချလာဝဲလဝဲဒီလပတော်ထောရတူရအသီးပတ်ဘာတယ်ပါရအိုရတဲ့ဒုတ်ရှိတဲ့မြန်လေတကဝကတိရလေတကယ်လူတွေလို့တဲလာဝလာလက်တကယ်လူကနေသင်းမနဲ့အပွားတမီလေထညာတဲ့ကဘယူလကဲကလောဟောမဘကောပလက်တော်လက်တရားပါအဲတနာကဲဝဲ6ခုတူရခိုင်နာနေဟဲ6ဝါရတူကင်းနီဦးဟဲ6ဝါရမာတူကင်းနီတပ်ဟူတက်ခဲ့တယ်ပါနေဝဲတိဦးနေဝဲဥပါဥပါခေါ်တဲ့နေဝဲဟဲစဝါဦးလေးစဝါနေကဲကလောချီလက်မပါတရားပါပါခေါ်တဲ့တနာကဲရောနေအခါဒီတူကင်းနီခုနာတယ်ပါလေဝဲကတော့ဟာတာဘူးကြလေခမနဲ့ကဘယူမဲကောရနေသူတပဝရပတာသူလော့သူတလဲရေသူပဝရပသီမီဒိုတဘဒဘတိပတိမူဒရရေတိဘဒဘရာပတာစီဝပလောတိပါရကိနဝသိဘောလေကြော်လေးနော်ဝသိကကြောက်မနမလားလက်ပြီးပဲလားနော်ဘိနေတိုးတော့လက်သူကြီးရနော်တတိပါလာပဲမာရာလားအနေမြဲလေလက်တော်တော်ဒီဘုနုဒီဘုနုနဲ့ခါရစာလွားလေးပါနော်အတနာကေဝမနီတိုလာတို့နာနေဘတိဘုနုဂရောဝနေသိမူသိဘိုရီဖလာတိရလက်ကြီးရလက်ထိုးလားနော်ဘာသာနဲ့အဝဲတော်ရခွန်းတိုင်းတက်လာဝဲဘာမြေတူကြီးရဌာနချုပ်ပဲလားဟက်ကွေတော်ရလားကွေတော်ဖလာလဲတူပြားတဲ့နဘာချုံဝရအိုကေနေဘာချုံဝဲတူကြီးရဝလခုတ်တိကဘာဝရသစ်ကဘာဝရလဲချိုးတဲ့လဲသရော်တဲ့ညင်တော်တဲ့ဘာဝရဝဟိဝခေါ်ဟိခေါ်ဘာဥောဘာတို့ဝတ်ထေကမလားအဲသူတိဘာရသူရလားအိုတက်ပိတဘဲတက်ကုတုခုလေဝတက်လကပလိုခခဲဝပါကဝတဆူဝလကူလပေါ်လမူနနလကဘယမကူရနမနေဘာဘာပတော်နသီတယ်ဝအိုလသီလဝသီဝလသီဝလလလဘဘခုနေတယ်ဘာကိုအိုလတပလဝလလတလတလဲဝရဘာမရတူပြဝလသီတိုက်ပိတဘလော်တယ်မြလေအားတရားတပါဟကူရလဘလချိုဟကူရဘလတဝအေဂျင်းနီနာနာယဝမာရတမူနော်ရအဖလာပါနာကောနဲ့ဟက်ကူလာပါလာမို့ခရပါကမလို့တဲ့ဖိုင်းအရှင်နေနားလေသူကင်းနေကြလာပြရဟဲ့ဆာလာတဲ့ဟောတဲ့တင်ညာလည်းပြရဲဆပါလီနေအဝတင်ညာပဲပြရတဲ့ဖိုင်းရတဲ့ပမာရမနာလည်းနေဝတင်ညာဝဲဟိုတန်နေခဲချောရပေါ်ယူလာရတယ်မိသားအပွားလူရတဲ့တင်ညာပဲလားပေါ်လူရတဲ့တင်ညာတဲလဲမျိုးဟောတဲ့တာမိသားတော်ဟောတဲ့ဘချဲတာမိသားတော်တပိတာဘောရပပဖလာတာမိသားတော်လာရတာမိသားတော်ရပပဖလာတာမိသားတော်လာရင်းနေဟောတန်နေဘဘကမမကဲဘူးကဲဘူးဝဲတော့တလဲတော့ကြက်ကူတော့ဖလေပါတီပါရနေလေလေရနေမြင်နေပါမလက်တလကောပလိုပါနိပွင့်နေနာနပါဘယ်လီမနဲ့ဖလာတော့ဒီခေါ်တဲ့နေတသိပဲတေးပြပါဘယ်တူတော့ဒီခေါ်တဲ့နာမမကြီးနေနော်တရေတသိနေအပချုံမတော့နာလော့ဇာဒီလက်ကီတန်ရေကီချိုတာဟုတ်တာနေနော်ဘပတပီပူတခပလိုလတာဥတာနေနော်ဝန်းနေအပူခွေဒီလက်ခတိမစရောဒူရဝရတိခတိယလေခါရလက်ဘဒူဒူလဘဒူရနဘချောလပပရလန်ချောလတူကင်းမီဘေအတလာရင်းနေဝတပီဘူအိုရဝတတိဖိုင်ရခါနလောဇနေပတိပါလီလ
သူကလူရမတလာဒိုတဲအစိုးတခါလာတက်ကဲတာလဲဘာနဲ့အသူခီဒူတာရရခီဖူဘက်စရီတတ်ပြီးပူရလေနခါယာရခနာနမတိဝရပွားရမတိဝနပွားရဟိုရလေအိုဘရာလေးလာတပ်ပဲဘသောရလာနဟဒူရလညာရဲဒူရလညာအန်ပဲပသောလညာရပဲပသောလညာအနကေတမီသာတော်ရဒီရတဲ့ဒီနေဘကေနောပါနေတူဝတာဆောတာတူပါတူရသူတော်တူလားဟဲဘာကမာတဲ့ဘောက်တလော်လေလာလိုက်တလိုက်နေနာတလော်ပွားလားလေးလေးနေလက်ခတ်ဒီဘောက်လက်ခတ်ပေါ်နေဟောတပေါ်တူပါတူမနှချုံမပတဲ့သေးလားလဲအပွားတင်းပါလားတူပါလက်တမီအပွားတင်းပါလားလက်ပွားတင်းပါလားဝါပရမေကေနူပါပါဘကေကမနောရကလားပိုခုညနာလားကမ္နရကလားတမီလည်းပွားပါလေရအကိပနာပွားကြောအတဲရတဲ့ပါအိုချပ်ပဲကိပသပ်လို့ဝန်နော်ရဲနာအဝနဲ့အပွားတော်တော်မင်းလည်းပွားကေနူပါတာဆောက်တနေပပလာပါနဲ့အပွားလည်းအိုလက်ကေနူမဘရန်ဦးနော်ပါခေါ်တဲ့အပွားတွေပါနဲ့တာဆောက်တနေပါရပပလာခေါ်တဲ့ပါလေရပါနာအဝတိတဲပါအိုခဲတပိတမောရိပါမလာနာနာကေပါလက်ထောဒါကေနူလူနေဝနဲ့ဒီမှာစောရမေကြီးတရရတို့ဖြူရေဟောနဲ့ကဲနူကပမာဝနဲ့ကပမာပါလားနာခေါ်တာတော့နမဲတဲလပရထောဒကဲနူပါရင်းနေမရန်တော်လတ်လာလို့ပါမဲနဲ့မဲဒီအိုရာအဝတကရရနာမဲဟူရလကဲနူဟောဘာလေတပိပူဝနမဲဟူရနတလနာကဲနမဲမဆူရာအဝနဲ့ပဒုတဖိတာမှာပပရတဖိတာမှာပါတယ်လို့နိုင်ပါခမနဲ့နကဲနကဘဒူရနဲ့တက်ခွေတက်ရအိုလနဲ့ကဘအဝပိတလဲမနာပါမပိတလဲနဲ့ဖလာတာလဲပပရတဖိတာမှာမနဘအဝနဲ့တပဒူတိညာတာတတော်ခိဖူးလေမပလန်တက်လဲနဲ့ဒူနဝပိတလဲဒခိယနိနဲ့ကလုတ်ပိတလဲနဲ့ချမူရတမောပါပလန်နဲ့အဝနဲ့ပိတလဲကဘနနကဘဒူရကမနဒီပါအတက်လဲအတက်ကီအတလူအသာသမှုနာတော့တော့ထရရနော်ရေကြီးနေခေါ်တဲ့အကွာကြနော်သူဒီပါသူနာခုပါတော့လက်ကချီကော်သေးနေတတ်ဒီမှုတော့ဘလောနေဝါလက်ကော့ပြောတဲ့သူကော့ပတ်ချက်ကနေတီတာများအခုလက်ကရလက်ထိုးလက်လာပမီတော်လက်တပတ်ချက်နိပွားတဲ့ဟုတ်တယ်ယက်ဤကိုဥပတ်တို့ချတ်တော်ဒီလက်ကိတဲ့နေနော်ဘာလို့လဲပြည့်သိနေဘာသာပြည့်တယ်လဲမပြည့်လဲပါနဲ့လက်တကရရလက်ခတဲ့ပါနိတခရတော်ရရအဲ့ဒါပြည့်လဲပြည့်ရတယ်ကမ္ဘာတွေပါကီလာကူလာဝတ်ပြည့်ဝတ်သေးပါချင်းမင်းနဲ့ဂျင်းလာတက်လဲပြတဲ့လေပိုင်းလာနေဘဒလာတပတပရာလောတာဟိုလကရူလကောဆမ်နာနေနဲ့လက်တဲ့အတတဲ့ပါနပါရပါကဲလိုက်ခတိရကရူကိုကဲခင်ယူကဲနလေကရူကိုလာရကြီးမင်းလည်းမဝရဘတ်ဒိုရဘဒူပွာလာအခိုက်ဒူရဘဒူလာနဲ့ဝီလိုပဲလားဝမ်မနာချုံမတက်လည်းနဲ့ဘွာဆယ်ရမတက်လည်းညောပါပေးနေတက်လည်းဒိုရနော်နမေပစတိမဆူရခပ်ရတိမဆူရလုံလုံနဲ့တပ်ပြီးဘူးကိုထော်လည်းခင်ဘတ်ချက်လစ်ကီလိုပါတက်ခါဝင်ခါပဲပဲသခုနာရီတပ်ပြီးဘူးရုံနော်ပါနော်အဲပဲလည်းနခါပြောတဲနဲ့ထော်ရထော်တာခင်ဘာနဲ့လွန်ဒူဝီလည်းခင်ခုနာပါပတ်စံနဲ့ခါပြောဝီခင်နီခုနတဲ့ပတ်နဲ့အန်စီအလောမာတကွာရပြောလောနော်အဝဲသာလောပြောလောအပြောတာမဲ့တိလောကရပလဲအန်စီတဲ့ပတ်ကရပလဲအမအန်စီတဲ့ပတ်နဲ့ပကပစရောလားပကဒူရောလားပကခါရောလဲလဲအဝတဲကြည့်လဲလဲလောနဲ့တပိပူရောရောပါတိပဲလဲတက်တူတဲ့ပတ်ရအဝတက်ချုံမူရတဲ့တော့အော့အဝဲဥတုကတူချုံမူရလက်ခေနီအတပတပရာပူနေနော်ပရဟိတ်ရဒုရခလာ ABSDF နော်ပြောချိုးဘောနော်နော်အဝနဲ့ဥပရနော်ပြောချိုးဘောအသိပြောချိုးဘောသူဥပရလက်ခဲနေလက်ထုတ်ခွရခေါ်ချစ်ခေါ်ပလမမစနိုင်ရင်နော်တမိဝညာကျပါပြောရကျတမိလက်ခဲနေသာလောပြောခေါ်ရအတက်ဘီဘူးတူရတော်တမိပါအဝတိဖာနေအပညုံနာလေပညုံရသူဒီလိုပေါ်ပဲအဝနဲ့လက်ဖူကလေးညနဲ့မအလနာနဝတနာဖနော်လက်ဝနေဝဲချိုပဲ
မစနိုင်တဲ့သူ့ချောတာနဲ့လက်ခေနဟောဝုံနဲ့ ABS DF ဟုတ်လားတနကေတက်ပြီးဘူးချေတော့ပါပါလေအဝတ်ပညောခတ်ပြီးတော့ဒီမဆိုးလို့ရတယ်မြေလာချပပကလူပါမတက်ပြီးဘူးအိုးတော့ပါအပပကလူတဲ့မခပြောတတော်တယ်မြာတက်ပြီးဘူးအိုးတော့ခေနဝဲလေနော်အဝဲနေလက် ABS ရတဲ့ခါပြောလားလွားတဲ့ရေဝရတဲ့ခေနခုနလားလားနဲ့တက်လဲအဲ့တော့လေဝဲနေဝဟိခွဲလေဝဟိခွဲတဲ့ပါဝဲလေဝဲနာဒီနာပဒူတိနောသာခလလေသူကိရဘီဝရဘိနေလေဝနေထီလောတကသူကခုနာဘဘပဲဒလဟုကပဲနေပဲနေပဲနေလာတယ်ဝဟိနေခွဲမလေလာသူဘီဘူသာတတ်မညာသူတိတဖရကြီးတရားတတ်မညာသူရဒူရပလောန်ကဲရသူကိနေကဲသူကခုရနေနပဝရသူရဘူရညာလေသူရသူဒီသူစီအိုဘလဘီခဒနာပလဟဟူကတဲ့ပနဲ့မလေခပလို့တကိကွာကဲရောလဲလင်တလေတမညာရနေပွားရပါခွေးဘူးချက်တဲ့ကဲတာပစီပြပြလဲနာခုတာဝတ်တဲ့ပနဲ့ဟဲနူပနဲ့အကပလက်အဲ့ဒါလိုဟူရပဲနဲ့အဲ့ဒါလည်းခရပဲနဲ့တက်ပေါ့တော့ကောရတဲ့ဟိုနဲ့ကဲနူခုနာကဲနဲ့လေလဲဒီကိတဲ့ပါတော့ဟူကဝဲမဝဲနာခါဘခါပြောတာခါလွဲတက်ပြီးဘူးအောင်နိုင်ပါလေလေဖွားတမိကျင်းနဲ့မာရကကလာဝဲတပ်ပါကဲဝရအခုနာတို့လားတပ်ပါကဲလခုနာလားနော်ပါတိပါ NC ရဲ့အမြင်နဲ့ခုနာလားတပ်ပါကဲလခုနာလားဘာလို့နဲ့နော်ထိချီဝရလားနဲ့နော်ဝဲတော့မလဲတော့လားနော်တက်လာဝဲရတက်လာရကြောက်ဟူကဲကြမင်းနာရီလက်တဲ့ဘာနော်ခါခါပြောရတကပါတဲ့တက်ဖို့ကကြီးကြီးပဲတက်ခုတနာပဲတက်ချော့တာတို့ထိခုနာဒီတော့အဝတ်တူတာကြည့်လာတယ်အတတူတာတက်တူဟောတဲ့ထိခုနာဒီတော့ဒီတာကလားနောက်တန်းဟိုကန်တပ်ပြီးဘူးတော့ဗာနေပြီးတော့ကျိုးဝဲဟိုကကေနူဟောဘဝတတ်တူရရတို့တော့အဲဟိုလူတော့မတည်ကြည်တဲ့တပ်ပြီးဘူးတော့လာနေနှချုံမော်ရီဘောင်ညော်သေးတယ်ဗိုင်နောက်ခေါ်တယ်လက်ခစင်ရတူရဘူးတော့လီဘဲတဲ့နာတိခေါ်ကမနော်မဲတူကွာလဲသူကွန်တာတဲရခေပီတီဘီရီချုံမော်ရီအဘလဲလဲလာဂီလဲလဲလာအဂီရီဂီတတ်တဲဝမဲတဲမဲဂီလဲလာနင်းနာဝတဲတဲ့ဝပါလာအဲ့ဒါနာကိနမကွာလက်တမတမလောစရိယဝဟုကေကိထဲလေတဲ့ဘာမတူကိလူပူရတပိပူရလေတော့ခရဝဒူရပတုလောနဲ့ပတုတဲ့ဘာနဲ့ဟုကေလကလက်အကြနေမြစမူရဲဥပါဒူဟုကေရလက်ခေနီခေရလေဧခေဒီကိုအဟောက်ဝပူခုတာနေတော့လွယ်ရီဝနဲ့နော်ကွာလက်မွာလက်အဲ့တော့ဘွားဆဲနေတာလေဘွားဆဲလဲရီကိုလဲရီကိုထဲဘောလာကဘာခုတီတဲ့ကောလောသာကပါရကပါတတိလဥဒကောပတိလဥဒကောအစိုးတဲ့ပါစက်လောလောတာညာစက်လောတာတပတ်ကောတလဲလောတဲ့ဆိုဘူးထိတဲ့မေမေဘူးပါနဲ့တဲ့လောတာလောတဲ့ဆိုဘူးသူရောတနာချောချောတော့ထိတဲ့ကောတာလဲမေတဲ့ကောမေဝရတာတလဲပမာရနဲ့တမာနဲ့မူတန်တဝဲရိတမာတဖီတမာမူနာတဝဲဒီတပ်မျိုးဝင်နေတပ်မျိုးတဝဲနေမိတာလက်မိလာတော့ချောခေါ်တာနေကဲပကမရလေပေါ့အရလေကတပ်ပေါ်တော့လောသာနေအပေါ်နေမင်းမာတိနေဒီခေလာနော်မတပ်ပေါ်တော့တာချောတော့တာမင်းပါတာလဲနာမနာရမဲ့ရလေဝင်တိမစားကမမရလဲဤလောလေတဲ့ပါပါလက်ပူပွားရဲ့နောက်ဟုမခါရက်အဝဲဒီကောနာတဲရဝမဲခါရပွားရဲ့ပပွားနေကဲရပွားလဲလဲလာလို့လားအင်းအဝင်အဝဲလည်လင်ပတော်ညာတကတူနေ။နဘလတ်လောနဂတ်လောဝပတိညာကေကေကေနလေပတိလညာရကီရရဘလတ်လောတလေအလောမလာကြလား။တတိယပွားပပတ်ကေရပါလား။အင်းကျင်းမြင်းတဲ့တာဘလောကနေပတကတူနေတို့လဲပြပါ။အပကေရပပတ်တဲ့ဒီကေနူရတဲ့ဂျလီဒီပါအပဖပကျူတာညာနာဖပကျူစာကြကေနကိုနိုင်တလာဖလာပူကွေလက်ပွဲပဲတထူပါနေမြေလဲအဝဲတပုဒ္ဒဘာခါလက်ကတိတပါနေအဝဲမပြေချိုးဝဲနေနီးရတာတော့ဒါသူကေနွေတက်သူဖတာထင်မောနေနာမြေလဲပမိကခုတိညာနေမိတာပသူကွနဒါအဆွေဒါဆွေတော်မျိုးသာတိတဖလာနာအဲ့လိုအဝဲထင်မောနေအဲ့လိုကဲတယ်လက်ဝနဒီခုတ်လာကောင်းမနေဝရကေဝဒီခုတ်လာပါကေဝဒီခုတ်လာပါခေါတာနေအဝလက်ကင်းနေလကောလောလာပါဝနလကောလောလာခေါတာနေချေကောပြောအဲ့တော့ကဲလက်ခုလက်တော့
ตัวตามีก็เปียแต่ก็เห็นน่ะกันยอก็เปเปจะปานเล่เล่แผ่นก็มานี่ยายตามีก็ปั๊ดดีดีบาเตเตวะแล้วขาละกันนี่ทีนี้ก็เราว่าเลตเตปอดก็ราละตะมีละลกตะตาสะเตปาละนอรกะตาสะเตเลวะละขอละกะคีตะจิละวะวะเมเลบัวยาเวเนวุระเวละคลีเปบุนิจ้อโลเวละเคนุเตปคนาเดบาระปาจูดาเพเนตะปุระวีเรตะเลกบะเกดะบะเกดะละมาบะบะนาวะกะละตลอพุบะเตยาเนตะละคอบโลบะละตะละปาจอบาจอชอบาจอเดปิตัมละบะเตกยาเนตะละพออุดบอบละเนวะเตเมทีละเมโนละมามาละตะมิละปานะโหดะเนอะวะตุเคนุเทมะเลละยาเนวะกะละปะกะละเซละเรพุบะเตเตระมาเกดุระตุเลมาเนมิอุเมปินตะลุบะမြေမြေပြပါရကူမဲကဲရတာတော့လာအဝဒိခီပီတောက်ဥတာတဲ့တပတလာဖတ်နေကကွာချာတိုက်ဒိခီပီရဲ့ကဲတယ်ဘာနဲ့ပွေရာမဘဘကဲနေဒီတပနဲ့ဟီတမလိုဟီတတဲ့ဘာနဲ့တဝုဒ္ဒချူပါရပါနဲ့ဝဲ6တော့နိချုတာလေရကြဝဲလဲဝနဲ့မြူတနေနေသိညာဝဲငါတလပတဖီတမပတမလကွာစတာပညုနေပကပလေနေပပုတ်လီမဲလူထွဲတဲ့နေပါတဲ့ဖတ်ရကလေပဲပနိုင်ပါရင်နေတာအဝဲတလဘွားဆဲချူအခေါ်တာလေအပွားပွားတယ်ဗနဲ့အားရတာပဲနိနခေဒီအလေးနိုင်တဲ့သူခုနိုင်တဲ့ဖက်ဝထူတော့ဝီကတတုကလာဝမင်းပတာဖော့ကဒါဝဖော့ဝီဖာကြီးတယ်မေဝလက်ဝတ္တမခွေအပားရင်းနေမူတလည်းနဲ့သူခုကကူးနိုင်ရတာအိုလဲ့တဲ့အပာသူထီရတဲ့အိုကီယတကတတ်လို့ဝါရို့ရနာဖက်ကဝဆာထောတာကေနီတာရရလောလကန်ဒီဦးခနဲ့ရောရော်လေးတဲ့တော်ဝဲအာကန်ဒီဦးဖင်းတပူတာဟုကပင်နာတာတက်ပေါ်တဲ့သူကခုနတက်ပေါ်အုံမူနော်မာတော်လော်လော်လက်လေးတဲ့နော်ရခုတန်နေပြပနေဝမင်းပတာလက်တပတ်ကျူတာဗနဲ့ဘာလဲမာပဲနေဝဖိုက်ကြီးတဲ့ပတ်စားခုနတမတက်ဥသက်ကျူလားတမာကရောပါခုတန်တော့ပါပလလေးပဲဖဲမှုကလေးတက်ကလာကျဲတဲ့အရလက်ကြီးလေးတွေမှာဟဲချူရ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 ကျဲအားရကျဲဘာညာနေတဲ့နဲ့နဲ့ဩလာတဲ့သူလည်းနေလားအရင်နော်အဲဒီနေတူလားဟောနေအဝပွာအားလာတဲ့ဝတက်ချူချူရပွာအားတက်သူချူရနော်အပွာအားတော်မှတလဲပွာမှနေချူရလက်ဒူရလက်ကတူလီပြုတ်သွားလေနော်နရဲပမနရပဝဒကိုယူတီနရတခရတီနာအေဂျင်းမြနေနာဒီတဲ့တဲတဲ့မှုကနေသူကီသူစောရဝကွာလပကေအနလေသူတဲ့ပါရစာတပကိပတပြတဲ့နေမဘာရပါစပါနော်လည်းနီလေရှိမနာလူနေရနီအနာခိနေသနီစာတနော်လေလေမဘာရစနော့ဘော်ရပါခြားသပြလျာတော့တူနာတခိုင်တော့တူနာပဲဂျောလာဦးတော်တူလေကတ်လနေပွားမင်းတဲ့ရည်ရပါလားမင်းရရင်တဲတော့လားဟဲဟိယာချပြတော့ကြရနိုင်ဒီလော့ကောကီအန်ယူကဲနေလေးအစီပါ KTL ရဲ့သူကြီးလော့ကောပါဒါယူလော့ကောထလာကျမခုမြဲနော်ယမူဒါနဲ့ခုနတရကဲရံပါလူညနေတကလက်တနဲ့နဲ့မာချရာလက်တနဲ့မင်းမတာပါဆိုင်လားဟိုလည်းမာလာတကလက်တနဲ့လက်ပတတ်သေးတပ်ပါဥရပါလားခေါ်တယ်ပတောသာတိပအနေနဲ့ခကလာတူလဲဟဲကဲရရနေနံပါဆဲကောလေးနံပါဆဲတညောလာနော်အဲတချော့တော့အတလဲတိပဝတိမီတူပါတယ်ကေဘီဘူးချသရီဒေါလူဒတ်ထလက်သူကေဦးလကစညာတက်မှာတာခေါ်တယ်ဘလော့ကရချိုးမိုးရပါတဲခူကမပါနတဲပါရနကဘတ်တက်ကမာတိုင်းနံပါဆဲအမြင့်ကနီးတယ်နကချိုးမိုးလည်းနော်ဒူရာဘူတို့လေဒူရာသီလေးလေးရတယ်ဘူတို့သီဥပါပြည်တာလေးလက်ခင်နေသူခင်နေဟောက်ပေါ့လဲတော့ထဒူရာကရထဆေးရတယ်ဖူးအလွားလေးမွဲအမနေနေခေါကွာတယ်တပိချက်တဲ့ဘာနဲ့တဲ့နာတာပွားဘီဘူးချက်တဲ့ဒီအားနဲ့တပိဘူးဒီအားလားနော်မြကွာသူကိဦးနေခဲ့သူကိလေအဘိဘူးနေမတဲ့သူကတော့သူကနွေးတဲ့သူကခူးတဲ့နေအတန်းနဲ့အဝပွားဟိုအဖူအားရပေါ့နော်ဟ
ခါကနေညော့ဖူအသေးပါတက်ပြီးပွားတာဘယ်ကွာသူကခုရဘာဖီစီနာရဲ့ဦးကြီးဒီကီဘီဦးကြီးဘီဂျီရဟဲရတကြရမနီကြီးပြော်ရဟဲရနီကြီးပကေနီရသူတို့လို့တဲလာအမေရပကေနီသူခေါ်တာပကေတီအယ်ကကန်အယ်ရကန်ဒီရဝနအော်တိုမက်တစ်ရပပွားဦးပါကြီးအဖူရတာတက်ပြီးဘူးတော့လို့ရတဲ့မင်းမာရကကနေပွားမာရကွာချပွားမဲ့သူကလာကဆဲလာတယ်ငါတို့သူကတည်းကဘီဂျီအားလည်းဟိုကပဲနီးရယ်နေပြော်ရဟဲ့ဟိုကနီးရယ်နေပကြပသူမှုတို့ရအိုကြီးဝတ်သက်ဖူးနေတာဝတ်သက်ပြီးဘူးဝတ်သက်ဖူးနေဝတ်သက်ဖူးတယ်မဲ့သူကခုကအဖူအားရပြီးဘူးအားပါနေမဲ့သူကခီရီဆဲဆဲဝလာနော်အဝတ်ရဲ့ဘီဂျီရဲ့အပွားအားမဘီဂျီရဲ့ပြော်အာမချစ်သူလေချလာပါမတက်တူမူနာအတတူရမင်းတို့ရမင်းတော်ကလာရအတပြီဘူးတို့အာပါနော်အိုရပြရာဝဘကြမကတီရလေရေကလေချလာလေရကြီးနုတဲလာတတူကွန်ဒကကင်ဒီဥကရရင်တလေလက်သူကီကီလေလက်တူနာလောအနကနကဲတူကွတ်လာရကလေဖိဘညာဘောပတော်နာကျိုးရမင်းတက်တာဘွားပြရဖိဘညာဘောပတော်နော်တရလေလေလာတူရီဒါချုံမလကမရဲဆာလာရတူရယခုတိညာမတာဘဆဝဒီဖာနေဝါထလာတခုထလာပတနေဝရဟာဘာတူကေကောဘီဝရကိုတခုန်ဒါရကလာကျတဲ့ချာဘီပါမိဒရအဝနေဂျော်နီဒီဖာနေပတဲလက်ဒီဒီဘပပဒဝနာကေပဒီဖာလေလက်ကေပကေမကေကချုံမလတူကေကောဘီဒီပဒီဖာလေယောကောဘီဒီလာလေတူကောဘီဒီလာမဲ့တကွန်ဒါရီတကယ်ဖော်ပါကြည့်ကျိုးလို့သူကေကားကြည့်တိပါသူကဒါတိလို့သူကေနမလားနောက်ပတ်ကိလကနိုင်ချုံမချင်းလားသူကေကီသူကေသအလလာတိပါသူကေတဲလလာတိပါလက်ဒီဘက်ကော့ချဲသေးပါနဲ့ကော့ချဲဦးတာသူကေအဝရခုနီအနေလာသူကေလူးမလည်းပဲတူရတယ်ချုံမတိပါရပါနာဒါချုံမမရေသူကူတင်ညာကြီးပါရနေကေအနာတရပတရားတိမီမျိုးနဲ့ဘာဘာဆရာတို့တကြလေဒီဝင်ပါအားကလေးသူချမှုကောနေနော်အဲလောစဲလက်သူတထိပါလေပတချောတာခိပူဒီပြာဒီဝီလီနော်သူမေတဲလက်ခတီအယ်အင်းပါဆတ်ထွဲအကမလောလောခီတခေါ်တဲ့ရင်အကမလောအမလာဝတ်သူကေလူရသူကေခုရစီတကေဘောအဝနပါကမလောဘပဲနော်အပွားဆောတာဘပဲတကြဲမလဲတကြဲမခေါ်တဲ့အိုခါနော်နော်လက်ကခါနေပါလက်ကော့လက်မီလက်ပမ္မာလက်ကော့ဘူးမလက်ကော့လက်ကော့လက်မနာကနာဝရတက်ဆော့လက်အတဲခါကီနီအတဲခါတက်ဆော့တိတဖာခိုတာဝဲနာဝပတိတဖာနာကမနာချိုလောအန်တက်ဆော့ထွေော်လောလေလေဖာတမီလက်နာကမတက်ဆော့ပါကီနူတို့ရတက်ဆော့တနေလက်ရလာပဲပဲသော့ပြေပလထဒါတိတဖာနေပဲပဲသော့ရပအပွားတိတဖာနာအဝရကင်းဒီမပါကေနီနာချောဝပိတရတုကေနွိဘေကရနွိဘေနပပွာဝလလပပမနာကရပပရကရနကတော်နဝနောတချမရတဥပါရေတသောပါတသေးပါဗရဏပတတရတတလဗရဏပဝရအဝသီတပိတမလမုနစနဒပနခြေလကေတော်တူအဝသီသောပါအိုခေကနတိရခေလာနာတမေတန်ကေရတလပိတလပကကေတတတတဟေကကေရတချုတထူရဝဒိတေဘဥခေရနမသိညာလားတကရရဖိလက်ဖူးလက်ပါဖိလက်ဖူးလက်ကမနဝသိညာပဲဦးတော်ကြီးလားနော်ယင်းမနေခေါ်တာဒီကအပေါ်လူနေလက်ကော့ဘူးကော့လက်ဝတနောနော်ခေါ်တာလက်ကော့ဘူးလားတဲ့မသူကေနွေဘေကော့နွေဘေခင်ဟောဝါလဲလဲပါလေလေလျာဦးလားပဲဖေးဤလဲတဲ့ကမ္မချာတလောက်ကြီးကမ္မမချာတဲ့သူကော့ပြီးတဲ့ဘာချာတဲ့လောက်ကြီးတဲ့နော်ဟောတဲ့ချာကြီးနေဝါမရတိညာပါတတိကြီးလီဒီပါတိလေကမခိုင်လက်တူကေကီလက်တူကေသနဲလက်တူကေရတလလလလအဝဘူရတဟောပါနေနလက်တူကေတပါလေကမခီတရလေးနေနာပါတိညာနော်မိတပါဝတိညာရပဲကော့ချဲစီကီရဝတိညာဝတရရဖူအလာကတနေအိပါတတူဤလားနော်ပါကနာရဖိုတိဖိုင်လားဝကနာဤလားနော်အခုကနေ
ti chomo de watele pa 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 chole blo ki gimne chole blo ki de ti cho go mo pa du ro ta gro ro pi de ti tinya ko de ya ti na hu ko de ya pa pa pra ti lo ko wa du ro ko tu li dor bi ja de wa du ro uli de ti te ma mu du se bo de kwe tu wa ro pre che ba khu ta sa thwe u tra u kwe te ra ke nu ma ta tu awa ta khu tha ga e কটলেটা খুঁটে ইয়ার ও বা ও লে খিটিয়ালে দূর গার কতুলে পুডরিয়া মানে বকটল দেদিরিয়ে কপ ও কটল মারতিয়া যাবা মারা ছুই মে যাবা ছুই মে ও পটল জান ওদার লটে জি মানে বাল মিকি চুনা আইলো পুয়ে আর মাকা জি নি রই জি না না মাজে লরা কেরা পয়লে ও চুমডি তা তুকি কবি দেবা ছটে তা তা ওইল wale de pai de wala de kna ti o mi cha de wa te wa du ro ta mi to kai wa te ra bu ro ku ku la le nya kha wa te khu wa kha ne wa la ka bna la sa twa ke re le ken di o te pha ne kai he sa li la li te ka ra ga ra ga no ko da ne ti ti ya ba la pa la ti na ki sa ti ti ya ba la ai wa ni ro be de pai ne no ba no o a pa to le cha ple tha pa la ti ki ko পাটে তলে ওটা প্লেট তলে ছাতে ফল ও ডর ওঠে পেপে নে ও রবা পে ও রবা না হোদান তলে এতে নে ছমু আমি মুনা যাব না তুই আর না ওঠে লেটা খাই পরে জিয়ার আমি তার বা পাতে বা নে জিয়ার এই মেটে তা ঠক হোদান পরে জিয়ার বা পা জিয়ার বা ওলি হোদান পরে জিয়ার বা হোদান নে পেটিয়া বালা না লাজে দে পুতে চুপ বলা ওসু তে করে না পাইতে তাই যারা এতে ও ডনারি বে ও বা তে মুন লয় না না কে কো দা লমু গো রা তে তা এ দো থি জি মে দা রা না তে রা জি মে দা মা চু মো রা জানি তে জি প্লি দা জি বা মা সা দে মো দা তে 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 রা না ওই তে আ গলি গো নে লে তা তে হা না ফে কো রে জি খি বু দা সু বা বা দে মু দু কো কো দি না দে লা লা ও লে লে সব ফে ও রা এ কি তে লে তে ফা না দো ও রে সা দে মু পা দে বা বা লে নে পেটা লফ ও রে পেটা ঠিক দিতে পারে লপরা ধর মানে মার বাবা না নাগে এটা কটা ইয়া নে ওলে বসুবা মুদার ওলে বসুবা পালা কাকাই তা দিল তা ওরা ওলা তুকে লিপু দে দে দিতে পারে পালা মুদা তা করে ও মুদা ও দিতে পারে মেরা কে নি কোনা দা খেতে এলে কোনা দিতে পারে পা কি পু নে মেটে বয়সে বা মেটে ছল তা বা মেটে খুঁটি তা বা মানে আবার তো নবা না মেয়ে তা নবা না তা বিবুন করো না খোদা লস যারে মে কুয়ার পানে যে লে যারে তা ছিল হ্যাঁ মানে লে দে ও থেটে বলে এতে উলি কবার সে ল ছোল দা উলা ন খুঁটি ক দা উলা ন টেপ ক তা লেবা কারা কদুল পতিম সো খায় ভগবান না তেপ কমে উড়ি তেত কটা বা তালে বা মার গালে তেন জেলে মে মা যে দি নি না মানে লে ও ঠের বড় বাসা না লে যাই তা ঠি অনে ওর বাজি নে গনে যে ঠি লে রে তে ঞ আবা না তেল খানে বে কলে ও খেতি এলে আর পারে ও ঠি বিদালে খে নুদির পাই এনসি রা এনসি দি পারে মার কর বিয়ল আখোদারে পেটি উদার কেয়াবে পরে খা পিও বারে পেটি উদা কেয়া এনে মামা এনে সিটা পিতে মানে পেটি উদা ওদের তেজি নি না বুকি কর তু কি কবি দেয়ারে ওলা কে রে টকর মে ফালা কে নি ওর আওয়াজ তেল এনে সি বা জানা ও কে রে টকর মে ফালা খোদা খাম লে তাহলে এনে সি তু কি কবি দে দেবা এনে সি লা এনে সি দে পা আরে খা পিও লে লোলা কু বয় ইউলে হ্যাঁ কুইল না হ্যাঁ মার সোলা পাতি পা তেটল নাইলে কে দেলে আঠাশে দাঁড়িয়ে পারে টেবিল পাতি পাইলে এনে সি দে মার ক আর পিও দে ফেকরে ওর হোদায় না হলে তার ফেকর নে আবার কেঠিলে ও তো ক কে নি খুনা গানে ও লে খুন হলে পাতি ঠেন দেবা তো ঠেন দেবা আমি আর পাতে পানে না ও আর ও যে না পালে ও হি ওর আমি আঠো ওর আর খালে পাখা বিহর পাখা পাখা গুলি বাজি না হি হি আমি আঠো রে পাখা বিহর বাসা না এ আবার দিউর আবার খেতে এলে
KNU itu, oh balik, kau tu itu, oh balik, jadi, no, mana abbas naik, awak diorang kiter, diorang kiter kalau ada KNU lah, mila le betul tu, no, betul, ni tu bawa dah betul, kau pernah kau ni, tu ni le KNU le KNU itu, oh balik, awak betul le KNU, tak ada tu, le awak ni gaya usamu le, tak hutan le tu kau tu, mila le tak betul perami itu pan, awak kuku le KNU muda le itu pan, perlu pan, faham tak? Lihat ni awak tadi orang betul tu kau ni, no. Awak thosi dale, pada pada betul luar, lirik betul luar, buku dua orang buka betul mula buka tikar dot bil lah, jadi ni awak pergi buka dot dot bil, dua orang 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 jual orang pada keluak orang, ini ada minyak, pen tepat orang, aku dah mukul panai awak lirik lekar kuti dia, kini kena itu mila atau apa, no, awak lari lah, tapi mukul kini berpasi kau, no, bahala KTL. Pernah tangan buat tak korang mesti kau na, berterus la tak rasa buli, la muda la la buli, awak mera kemana la, la berkhianat juga ni, pada bawa mera kemana la, awak tak muda la la, awak tak non mila, tak non mila aku dah tegai ni, awak tak orang dah tak rasa la telat la, malat la la ni, mera la buat ni, awak berbuat tiada, kau mula lirik tu apa, begini. Awal kebalik pada kita tiada. Jadi kawan menyara, na bertiru ada orang luar, awam mula lepuan, mula awam cium orang, ha. Basa naik, tadu orang ada orang luar, tadu orang tu tak malar kaku dana, mula peralat mati atau orang le betul kebula, thodar betul ke tatu latar bela, lepukui kena dina, na awal lele agadi pa, kola agadi pa, le dua orang luar, le dua orang bela. Taruh rumah le, awak tak satu masa, betul ni dulu ba. Lehi le orang buat muda lola, dia pa. Kalau kita le thoda orang tu, tak tu tak thoda bela, makap tak tu tak thoda bela. No, lepas le tu le orang kita le itu kor dah ada, kita terus dia pa nane. Kenyut si cora pa, tak ada mit ba tak tu tak ba. Basa naya buat le kalau pa dia tidak ba. Kita le tu kor nama nak kita le pa lah. Wahai jadi dua orang para para orang muda lola, jadi lekor leda dulu. Nampak ni pula tu lalu ada beberapa yang tiba tu ko dah marah bal. Pasal kini tiba ada yang khabar ada tu lalu. Tu naga yang ni timur ni nawa ni tu leh tiba leh Amerika kaya leh kaya Amerika kau kau nak diri ba kaya ni kita ni he para apa leh leh tu pula leh tu oh leh tu kau kau tu. Nah, wahai terbiar leh ni kan ni. Tu kebab tu, ya kebab tu, wah, ini mungkin kebab tu, lot eh, malah hebat kat luar, malah liar ada kebab tu, wah, liar ada ni betul ni, head tu ni lah, wah, dua orang ni cakap, kita tengok ni, lo lama muda, naik naik ni, mungkin barat ke, awak Amerika tu lah tu, ya, mungkin awak Amerika, Amerika, mungkin tu nyari, mui, aduh ni, tato tu, dia susah, mungkin awak sisi awak pun le cakap lor, kita nol. Belok kalau, ambang lah. Kalau di bawah tu lah tu lah. Kiri kiri di bawah tu lah tu lah. Ya, kalau ni bercuma ni, kena tiada ni bala. Tu cuma lah kita ni tiada ambang. Tu mungkin nak tu le sama mah. Tahu kalau ni ada ni perbaik tu le piat lah. Mesti piat na hujan piba. Baik dah ni. Le perbaik betul tu. Tiba tiba tu baca cuma perbaik tiba ni pelabur ni bala. Mereka mereka mukutinya pada ni kekuatan. Pada ni bawa ke nol. Tapi kalau nak hidup ko, hidup kau boleh. Saya tak mesti cari gaya lari lah. Problem lah. Adik pada tu waktu aku tak lah. Tapi tu na dua aja ni bang. No, na dua jalan mesti nak khap jatuh tu lah tak lah. Kalau na dua orang tu dia bang, na terus le mati, mati le orang ni kan dia jenis kerja dia lah. Boleh jatuh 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 bila na bang orang dah le tiba tu le nol ya panjang, batu jatuh malu ati saya mumu na na, no, no. Kerap buat rata tu, ucap tapi kipir tapi ucap tapi kipir tapi lada, ada luda kau. Nanti ni awak nak ada bab bab kan ni, cuma ribai orang kan. Nampak apa ye tiri tiri ni je lah. Mana orang tu meta heya di cuma ribai lah. Nampak ye tiri tu tu ni dia tu apa, tiba apa macam mana. Nampak le kau buruk pek dua orang ni ni, bab itu tu ada. Mana dua orang aji tu apa ya, mui kan lah. Berdua dua orang kau mui. Jadi hebat barang ni, no? Dan jadi dia terlalu utuh tu, no? Wanita wanita hari kerja tu leh, nak kerja tu leh, no?
မဆိုဒီကရဲဘူးတချို့တို့ဟာတဲ့မကမတဲ့ဖတ်တဲ့ဝတ်ထော်လက်စီကရဲသူကနေကြိုက်တယ်ပါနော်အမတဲ့ဇစ်ထော်ရတယ်နော်ဘယ်လိုဝဆူလဲ